መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ከክማ ልሙድ ሰልፍ ክሉ አርእስ አክባር። ዮም እበ ገብአ መርመራታት 10 መዋጥን ኮሮና ቫይረስ ክምሰል ረክበዮም ተአከደ። እት ምዴርየት ግንዳዕ ለህሌት ሕዝዐት እት ተዋብ ንህብ ወሲሐት ተረት ተአገድ ህሌት። መደት ሰለስ ሰነት ገብእ ለጸንሐ በርናምጅ ፈን ዝናር ጥበባት ታመ። ሐዲስ ጅል ኮሮና ቫይረስ ኦሚክሮን ዲብ ዝያድ 9 ደውለት ወውላያት ክም ለዓት አበረ። እት ኢንዶኔዝያ ለህለ ብርካን ዮም ሰባት ገስዐ መሻክል ክምሰል ሰበበ ትሸርሐ። መሻክል ነወዊ ኢራን እበ ከስስ ዲብ መዲነት ቪየና ለገብአ ህድግ እምበል ፍገሪት ታመ። ሓይሳም መተቅብለትና ምን አርእስ አክባር እት ተፋሲል አክባር። ዮም እብ ዲብ መራክዝ መርመራ አቅሊም ምግብ ወግብለት እበ ገብአ መርመራታት 10 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም ህዬ ስዕ ምን መራክዝ መርመራ አቅሊም ምግብ በህለት፣ ሰለስ ምን ማይ ተመናይ፣ ክልኦት ምን ዐዳገ ሐሙስ፣ ዎር-ዎሮት ምን አባሻውል፣ ዐዲ ሰግዶ፣ ገዘባንዳ ወቀሓውታ፣ ዎሮት ህዬ ምን መርከዝ መርመራ አቅሊም ግብለት በህለት ዐዲ ቀይሕ ቶም። እሊ ክእነ ዲብ እንቱ ኮሮና ቫይረስ እንደ ረክበዮም፣ ዲብ እስብዳልያት መራዐየት ገብእ ለሆም ለጸንሐው 12 መዋጥን እንደ ሐየው ልትሳርሖ ህለው፣ ወድ 52 ሰነት ምን አቅሊም ምግብ ወወድ 74 ሰነት ምን አቅሊም ዐንሰበ ትወፈው። እብ አሳስ እሊ፣ ዓም ብዝሔ ለኮሮና ቫይረስ ለረክበዮም መዋጥኒን እስክ እለ 7763 ባጽሕ ሀለ። 7754 ምን እሎም እንደ ሐየው ለትሳርሐው፣ 70 ለትወፈው፣ 139 ህዬ እስክ እለ ሐን መራዐየት ለህለው ቶም። ውዛረት ዓፍየት፣ 19 ዲሰምበር ሰነት 2021። እት ምዴርየት ግንዳዕ እብ ዓመት እት ፍልፍል ሰለሙና ወደንገሎ ህዬ እብ ፍንቱይ ለህሌት ሕዝዐት እት ተዋብ ንህብ ወዐቦት ሲሐት ተረት ዛይደት ተአገዴ ክምሰል ህሌት ሸርሐ። ለእት ተዋብ ንህብ ከድሞ ለህለው ሸባብ እተ ሀበው ረአይ፣ እብ ደረጀት ድህር ለአንበተው ተዋብ ንህብ እትሊ ወክድ እሊ እት ዘመናይ ቀፎ እንደ ተዐደው፣ ሓለት ወራታቶም እት ደረጀት ሰኔት ክምሰል ህሌት ወደሐው። ለወጠንያይት ሕዝዐት እት መደት ከረም እት ክል ሖል ምን ሐምስ አቅሊም እግላ መጽአው ቴበት ንህብ እስክ 4500 ዘበናይ ቀፎ ክምሰል ትትሐደር ለሸርሐው ለሸባብ፣ እበ ልትሀየቦም ሀለ መምሬሕ ወጎማት አሽቃሎም ሰኒ ከድሞ እቱ ክምሰል ህለው አፍሀመው። መስኡል እዳረት ደዋይሕ ደንገሎ አሰይድ ዑመር ሳልሕ እብ ተረቱ፣ ፈድለ ስካን ወደዋ መራዐየት ለዕጨይ እት ሓለት ሰኔት ክምሰል ሀለ ዲብ ለሐብር፣ እሊ ልእሉ ወዱ ህለው ካድም እብ ዝያድ መትነዛም እግል ለአተላልዉ ትፋነ። መስኡል ዐማር እቅትሳድ ምዴርየት ግንዳዕ አሰይድ ኪዳነ ብርሃነ ህዬ፣ እት እዳረት ደዋይሕ ፍሸይ ምራራ 40 ወእት ደንገሎ ተሐት ህዬ 100 ዘበናይ ቀፎ ክምሰል ተሀየበ ዲብ ወዴሕ፣ እሊ ህዬ እት መንበሮሆም ተቅዪር ሰኒ ለመጽእ ክምሰል ሀለ አከደ። እት ምዴርየት ዔላ በርዕድ እዳረት ደዋይሕ ሐድሽ ዐዲ ለሀላ መርከዝ ዓፍየት እት ለትፈናተ አውካድ ልትወጀድ እሉ እበ ሀላ መሻቀዪ ወመቅደረት ሰብ ምህነት ክዳማቱ ዲብ ለርሕብ መጽእ ክምሰል ሀላ ትሸርሐ። መስኡለ መርከዝ ዓፍየት ነርስ አለም ክብሮም እግል ኤሪና እተ ሀበየ ሐብሬ፣ እሊ እግል አርበዕ እዳረት ደዋይሕ ወብዕድ ደገጊት ክዳማት ለለህይብ መርከዝ ዓፍየት፣ ፈሀም ስካን እት መትነፍዖት ክዳማት ዓፍየት እግል ልትወቀል ለወደዩ አትፋዝዖት ፍገሪቱ ሰኔት ክምሰል ህሌት ወደሐ። ነርስ አለም እንደ አትለ፣ እተ ሐልፈ ስዕ ወሬሕ ሰዕ እማት እተ መርከዝ ዓፍየት ክምሰል ዋልዳያ፣ እለ ህዬ ምስል ናይ ደዓም ዲብ ልትመጣወር እት ሀለ፣ 25 ምእታይት ዐቦት ክምሰል አርአ ሐበረ። ነርስ አለም ክብሮም እት ደንጎበ፣ አድመኖት ዓፍየት ሙጅተማዕ እግል ውዛረት ዓፍየት ሌጠ ለከስስ ሰበት ኢኮን፣ መዓወነት ሸዐብ እት ኩሉ ወራታት ዓፍየት እብ ዓመት፣ እተ ዐመሲ ለልትጸበረ እቱ መራክዝ እግል ብንየት ለወድዩ ለሀለ ወቀይ ህዬ እብ ፍንቱይ እግል ለአተላሌ ትፋነ። እት አቅሊም ምግብ ምን ሰነት 2018 እንደ አንበተ መደት ሰለስ ሰነት ገብእ ለጸንሐ ጅግረ ወራት ፈን ዝናር ጥበባት ታመ። እተ ዲብ ዮም 18 ዲሰምበር ለገብአት ዐደት ካቲመ፣ መስኡል መፈወድየት ዓዳት ወርያደት አቅሊም ምግብ አሰይድ እንድርያስ አስመሮም እተ አስመዐ ከሊመት፣ ዝናር ጥባባት አቅሊም ምግብ እግል ሕፍዘት ተእሪክነ ወረዘቆት ፈን ዐድና ለረከዘ ወበ ከልቀ አርደት ጅግረ፣ ምስል ክፋል አሳርነ ላቱ መባኒ አስመረ ወአካናት ተእሪክ ምዴርያትነ እት አትአማር ዶር ክምሰል ቀደመ ሸርሐ። እት ቀበት ሰለስ ሰነት ዲብ ድቡእ ወክሱት አካናት ተእሪክ ዲበ ገብአ 72 በራምጅ፣ 286 ሽዕር፣ 326 ስወር፣ 168 ሕላየት፣ 17 ቀሰት፣ 19 እብ ሞሲቃት ለገብአ ድራማታት፣ 19 በህል፣ 157 ሐዳይስ ወለትደገመ ሕላይ ወስስዒት፣ ረስም ወአላት ሞሲቀት ወአሽዓር ለትረአ መጋድዕት እግል ልትመም ሰማን ወርሕ ለነስአ ተእሂል ክምሰል ተሀየበ ሐበረ። አሽቃል ፈን ዲብ አፍይሖት ወሄራር ተእሪክ አላት ብቆዕ እግል ልግበእ፣ ዲበ ትረከበ ተጃርብ ጌማም እንደ ገብአ፣ ምስል ኩሎም ለከሰሶም ጀሃት ሕኩመት እንደ ተዓወንከ ደማነቱ እግል ትትአከድ እግል ልክደሞ ክምሰልቶም እንደ ሸርሐ፣ ዲብ ሰርከል በርናምጅ ፈን አቅሊም ምግብ ለተዓወነው ሐመደ። እግል ገማለ ዐደት ለትፈናተ ሐልየት ሞሲቀት ለተለ ድራማ ወአሽዓር ቀደመ። እት ምዴርየት ዐረዛ ሰዕ አንሳት ለልትረከበ እቶም 17 ሸቀለ ሕኩመት ላቶም ሽባን መቅደረቶም እግል ትትወቀል ሜርሒት፣ እዳራት ወቅት፣ ባልሖት መሕገዝ ወብዕድ ለከስስ ደሩስ ነስአው። እተ እብ መሕበር ወጠን ሸባብ ወደረሰ ኤረትርያ ለትነዘመ እግል ሰለስ ምዕል ለተሄበ ተእሂል፣ መስኡል ፈርዕ መሕበር ወጠን ሸባብ ወደረሰ ኤረትርያ እተ ምዴርየት ሻብ አስመሮም እስቲፋኖስ እተ አስመዐ ከሊመት፣ መባደረት ሙደርሲን ወተእሂል ለነስአው ሸባባት ዲብ ለሐምድ፣ ለሸባብ እት አስበቆት ሰዋልፍ ሙጅተመዖም እብ መሰባል እግል ልክደሞ ትፋነዮም። ሰክረተር ጀብሀት ሸዕብየት እግል ዴሞቅራጥየት ወዐዳለት ምዴርየት ዐረዘ አሰይድ ከበዶም ተፈሪ እብ እንክሩ፣ ለእሉ ነስአው ተእሂል ዝያድ መስኡልየት ክምሰል ለአጸውር ዲብ ሸርሕ፣ ሸባብ ሸቀለ እተ ንዙም ሽቅሎም ለልትርኤ ነዋቅስ እዳራት እት ባልሖቱ እግል ልሽቀው ትወሰ። ለተእሂል ነስአው ህዬ፣ ለደሩስ መቅደረቶም ለወቅል ክምሰልቱ ዲብ ሸርሖም፣ እለ መስል ተእሂል እግል አብዕዳም ስነኖም እግል ልትሀየብ ትፋነው። ሓይሳም ሙተቀብላትና፣ እሊ ለቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ሐዲስ ጅል ኮሮና ቫይረስ ኦሚክሮን ዲብ ዝያድ ሰዓ ደውለት ወውላያት ክምሰል ለዐ ተቃሪር ዓፍየት ሐበረ። እብ አሳስለ ተቅሪር፣ ዲብ ብሪጣንያ እተ ሐልፈ 24 ሰዓት ምነ ሰጀለ ዝያድ 90 እልፍ ሐማይም ኮሮና ቫይረስ ለዝያድ 10 እልፍ ኦሚክሮን ለረክበዮም ክምሰልቶም ተአመረ። እት ብሪጣንያ ኦሚክሮን ለረክበዮም አንፋር ሐድ 25 እልፍ ባጽሕ ክምሰል ሀላ ለተቅሪር ለአፍህም። እምበል እሊ፣ ዲብ ፈረንሳ እተ ሐልፈ 24 ሰዓት ምነ ሰጀለ ዝያድ 85 እልፍ ቅያስ ሐማይም ለ10 ምእታይት ኦሚክሮን ክምሰል ረክበዮም ሀይአት ዓፍየት ፈረንሳ ሐበረው። ኦሚክሮን እት ብዝሓት ድወል አውሮጳ ወአምሪካ ልልዔ ክም ሀላ ተቃሪር ዲብ ለሐብር፣ ለድወል ርህያቱ ለዐለያ መነዕ ሐረካት እቅትሳድ ወእጅትማዕየት እብ ሐዲስ እዱቅባቱ ክምሰል ሀለያ አፍሀማ። ሸክሉ እት ባድል ልልዔ ለሀለ ኮሮና ቫይረስ ምነ እለ ሰብብ ከሳር አዳም ወኬን ዲብ እቅትሳድ ዐለም መሻክል ሰብብ ክም ሀለ ልትሀደግ። እት ኢንዶኔዝያ ለሀለ ብርካን ለገስዐቱ ደብር ሰመሩ፣ ዮም 19 ዲሰምበር ሰበት ጋስዐ መሻክል እጅትማዕየት ወእቅትሳድ ክምሰል ሰበበ ትሸርሐ። እብ ሰበብለ እሉ ሰበበ ተናናት ወረበርብ፣ እብ አላፍ ለልትዐለቡ አንፋር ክምሰል ትሸዕተረው ሰብ መዝ ኢንዶኔዝያ ሐበረው። እባ ብቆት ለሻቀለት ሕኩመት ኢንዶኔዝያ፣ ስካን እግል ዶሉ ምነ ባካት እግል ልሪሞ አማውር ሕሉፍት ህሌት። ለደብር ዲበ ሐልፈ አያም ናይ እል ወርሕ እንደ ጋስዐ፣ 46 ነፈር ክምሰል ሞተው ወብዝሓም ምክረም ክምሰል ኢደሌት ተቃሪር ለአፍህም። ብቆት ብርካን እብ ብዝሔ እታ ትሳድፍ እቱ ድዋራት ለህሌት ኢንዶኔዝያ፣ እብ ትሉሉይ ብርካን ክምሰል ሳድፋ፣ እብ ሰበቡ ህዬ ዲብ አዳም ወማል ከሳር ክምሰል ጀሬ ልትሀደግ። መሻክል ነወዊ ኢራን እበ ከስስ፣ ዲብ መዲነት በህለት ዲብ መዲነት ቫየና ናይ ኦስትርያ ገብእ ለዐለ ሳብዓይ ህድግ እምበል ፍገሪት ክምሰል ተመ ትሸርሐ። እተ መደት 10 አምዕል ለአተላለ ህድግ ለሻረከ አግደ ሰብ ሽርከት አምሪከ ላተን፣ ብሪጣንያ፣ ጀርመን ወፈረንሳ፣ እብ ኢራን ለትቀደመ ይማም ክምሰል ኢትከበተያሁ ወካይል ኢራን ወሩስያ ቀደም እለ ክምሰል ሐበረው ልትፋቀድ። ኢራን በራምጃት ነወዊ እበ ከስስ፣ ዲብ ሰነት 2015 ዲባ ትባጽሐት እትፋቅየት እግል ትፈርም ሐቆ ገብአት፣ ቅሩር እተ ለዐለ መነዕ አምሪካ እግል ልትረፈዕ ምና ይማም ቅድምት ዐለት። እብለ ህዬ፣ ሙሽተርከት ለእጅትማዕ ዲብ ውፋቅ እግል ልብጽሖ ክምሰል ኢቀድረው ልትሐበር ጻንሕ ቱ። መሻክል ነወዊ ኢራን እበ ከስስ ቀደም እለ ለገብአ ስስ ህድግ ለለተግነዕ ፍገሪት ክምሰል ኢዐለት እሉ ተቃሪር ለአፍህም። አምሪካ፣ ዲብ ኢራን ቅሩቱ ለህሌት መኔዕ ፈርግ ኢራን ወድወል ምውዳቅ ጸሓይ ዲብ ልትኬለም መጽእ ክምሰል ሀለ ልትሀደግ። ሐይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ መርመራታት 10 መዋጥን ኮሮና ቫይረስ ክምሰል ረክበዮም ተአከደ። እት ምዴርየት ግንዳዕ ለህሌት ሕዝዓት እት ተዋብ ንህብ ወሲሐት ተለት ተአገደ ህሌት። መደት ሰለስ ሰነት ገብእ ለጸንሐ በራምጅ ፈን ዝናር ጥበባት ታመ። ሐዲስ ጅል ኮሮና ቫይረስ ኦሚክሮን ዲብ ዝያድ 70 ደውለት ወውላያት ክምሰል ለዐ ተሐበረ። ዲብ ኢንዶኔዝያ ለህለ ብርካን ዮም ሰባት ጋስዓ መሻክል ክምሰል ሰበባ ትሸርሐ። መሻክል ነወዊ ኢራን እበ ከስስ ዲብ መዲነት ቬና ለገብአ ህድግ እምበል ፍገሪት ተመ። ሐይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀለ። ወደሐን።